sabo khalate tiwa mo tuba mudike losorata mutuo nya e ta oppa phlatho ne tuba kha ta sa te tapha kaba ma ho tukuta do pwa du athe age klo de se pho ni lo sakato phe patinya lo patala bame pwa kanyo ni kaba o weda do pwa du athe ni lo pu utha tuga wo te te ba ဘဂဗ္ဗဖိတာမတ္တလပအာဃတိတဖအကလနိနောဘဟာပုဒောပအာဃဖဒုပထတိတတိပါပပဝဟိဖို့ခောဖို့ကဘဥဝေဒတောလောပကုဥဝေဝံပတဝတိတဖစိကောကဘဥဝေဒနိနောတဖိတမလောတိတဖကဘဥဝေဒစိကောနိနောလိတောပကုဒောပအာဃဖဒုပထတိတဖကတိအောဘဂဗ္ဗဥဒောတဟိစုနက်လေမေတ္တရေဒုတခာနိနောတအဆုအကြတိတဖစိတ်ကိုဘဂဗ္ဗတိညာပဝေလော်တိလော်ဆေဒူလော်ထောပါနီနော်လဟိပုခောပုဂောနိတောပကမာထေတတုတသောဥဝေအတုကဘာမာလပွေပဝေတဖိတမာဥဝေဒာနီလောလူတောပုတတုတသောတဖိတမာတိကုစိတ်ကိုဝေဒာနီနော်ဒီတော့ပကောတော်ပကဖိတမာတတော်ပွာအားကဘဒုပထတိတဖကတိဝေအောပကပမာလိုဝေဒာတဏီလောတာတိတဖဤဥဟကေထောတာတတိပါပဝေတိတသတိတဖခဲလောဒုကရလောပကောထေတဘဝပါပကပဩဝေဒတော်ဒီတကိုဖို့တိတဖနီလောလောနောစီခာဒီတကိုဩဝေအတုပနတုထောစိကောပကတိဝေဒီတကိုလောအတောတိတဖစိကောနီလောသစ္စလောဥဒ္ဒတိတကိုသစ္စလောရေမူရတကိုတိတဖဏိမာဂေထောဝေသစ္စတာဥမှုတော်နေဂိနေပါစိကောဝေဒအာအာနိလောသစ္စတိတဖဖဲနုလောစုတဖိတမအလောနိကပရေမူရတကိုတော်ပအတော်နိလောပဝေတိသစ္စတိတဖတလောတကလေလအတော်နိပဥကပတိတော်တိတကိုအတော်မေတ္တိပတ္တမီပတ္တကလလပရိလုမူလကဘတိဝေဒာနီလောဖပတိတလောတောနေပရိလုမူလတော်ဘသောတိတဖကဘတိဝေဒာနီလောပတပသပိနောတလောလပုဋ္ဌိပလညာတော်ပတိတကိုလညာတိတဖနီပါလောပတဖိတမအလောပလပတရေဘတတိဘဥဝေအတုပနောကဆခုထဝေတိတကိုတိဥဝေဒာနီလောလတပုတ္တဘာဒုအထပုသသတိတဖဥဝေဒအာမဏိလောတဖိတမလောအဂတိတဖစိကောသသတိတဖပဟုဝေဒထောပုန်နီလောသကတောဖေပမတာဖေပဝတုပဝထတိတဖအကလနိပနောကဆလူမထတတုဖိတညောတိတဖသေဝေဒလောမိလောပဥဒောပဝအားကအဟုတဖိတမတခလလပကပတောပောတောပောလုပတာလောတဖိတမအရေအာထောတော်အာထောဝေဒနီလောပကတိပါစေကောပါလောတာဥတာတတိတုလအတာပါအကလုကလုနီလောသတိတဖဤပတိဝေလောတကောတခေပတကပိဘူးတနီလောမစစိကောပါလောပတိညာအထောပဒုပထတိတဖအတာဥတာဒောဟိဝေပါလောတမလောအတော်နီလောတမ္ပတုမလောမောရဆုရပါတိကုနငါလေတကေ